ກາບທັກທາຍສະຫວັດດີຄັບ ສະຫວັດດີ ແລະ ສະບາຍດີພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນເດີ. ຍິນດີຕ້ອນຮັບທຸກໆຄົນເຂົ້າສູ່ຊ່ອງຂອງບ່າວຈິດບ້ານໂຄກອີກແລ້ວ. ສະບາຍດີບັນຍາກາດຍາມແລງໆເນາະພີ່ນ້ອງເອີຍ. ຕອນນີ້ບ່າວຈິດກຳລັງຊິໄປເກັບເອົາໝາກມ່ວງເນາະ ຫຼັງຈາກທີ່ຝົນຕົກ ຫຼັງຈາກທີ່ຮ້ອນອົບເອົ້າມາຫຼາຍມື້ຫຼາຍວັນເນາະ ຝົນກໍຕົກແລ້ວມື້ນີ້ ມາທັງຟ້າ ມາທັງຝົນ ມາທັງລົມເລີຍເນາະພີ່ນ້ອງເອີຍ. ລົມກໍມາແຮງໆ. ນີ້ ຕອນນີ້ກຳລັງຊິໄປເກັບເອົາໝາກມ່ວງ ເອົາໝາກມ່ວງສຸກ ເອົາເມືອເຮັດໝາກມ່ວງກວນເນາະພີ່ນ້ອງເອີຍ. ເອົ້າ ມີແຕ່ໝາກດິບເນາະ ນີ້ ມີແຕ່ໝາກດິບ. ເສັດ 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 ບໍ່ທັນ ບໍ່ທັນແລ້ວບາດນີ້ ເກັບໄວແທ້. ນີ້ກໍມາເກັບຄາວດຽວໄດ້ຮອດເຄິ່ງກະຢາງອັນນີ້ກໍໄດ້. ນີ້ເນາະພີ່ນ້ອງເອີຍ ໝາກມ່ວງດົ່ນກະໂຕນຢູ່ ປາດໂທ້ ເປັນຕາສະອອນເນາະ. ນີ້ບ່າວຈິດມາເກັບຄາວດຽວ ເຕັມກະບຸງເຕັມຕະກ້າເນາະ. ປາດ ໂພດໂພວ່າໝາກມ່ວງດົກຄັກອີ່ຫຼີປີນີ້. ອັນນີ້ກໍຄືໝາກມ່ວງສຸກພຸ້ນ ໝາກດິບກະດົ່ນຫຼາຍໆ. ທາງເທິງກໍຍັງມີຫຼາຍຢູ່ເນາະ ໂອ້ ດົກຄັກດົກແນ່ປີນີ້. ເອົາເມືອໄວ້ເຮັດໝາກມ່ວງກວນເນາະ. ໝາກມ່ວງຫຍັງເຂົາເອີ້ນນີ້? ມ່ວງຊໍ ມ່ວງຊໍ ມ່ວງກະຊໍເນາະ. ບັນຍາກາດຍາມແລງໆ ຫຼັງຈາກທີ່ຟ້າຝົນລົງເນາະ ມາຫາເກັບໝາກມ່ວງ ຢູ່ທາງພີ້ເນາະ. ຝົນຕົກເດີພີ່ນ້ອງເອີຍ ຝົນຕົກກໍຖືວ່າແຮງພໍສົມຄວນເນາະ ມາທັງຝົນມາທັງລົມ ລົມກໍແຮງ ໝາກມ່ວງຫຼົ່ນເຕັມຢູ່ເນາະ. ເກັບເອົາ ເກັບເອົາ ງົວມາແລ້ວພຸ້ນນະ. ເຕັມກະບຸງຮຽບຮ້ອຍ.